ຕຳຫຼວດໜອງຄາຍສະກັດຈັບເອເຢັນຢາໄອສ໌ 99 ກິໂລກຣາມ ເຊິ່ງລັກລອບຂົນສົ່ງຈາກຊາຍແດນລາວ ເຊິ່ງຮັບສາລະພາບວ່າເຮັດມາແລ້ວແປດຄັ້ງ. Time to share. ດີພລັສ ຜະລິດຕະພັນປົກປ້ອງຕັບຈາກເຄື່ອງດື່ມແອລກໍຮໍ. ສະບາຍດີທ່ານຜູ້ຊົມ, ກັບມາພົບກັບລາຍການ Time to Share. ສຳລັບຫົວຂໍ້ຂ່າວທີ່ເຮົາຢາກຈະນຳສະເໜີໃນມື້ນີ້ ກໍຄືເຫດການທີ່ວ່າເກີດຂຶ້ນຢູ່ເພື່ອນບ້ານຂອງເຮົາ ຢູ່ທີ່ຈັງຫວັດໜອງຄາຍ ປະເທດໄທ, ແຕ່ວ່າພົວພັນມາເຖິງຄົນທີ່ວ່າຢູ່ຝັ່ງ ສປປ ລາວ ກໍຄືຕຳຫຼວດເມືອງໜອງຄາຍສະກັດຈັບເອເຢັນຂົນສົ່ງຢາໄອສ໌ 99 ກິໂລກຣາມ ທີ່ວ່າລັກລອບຂົນສົ່ງຈາກຊາຍແດນລາວເຂົ້າໄປຍັງຝັ່ງໄທ, ເຊິ່ງວ່າເຈົ້າໜ້າທີ່ສາມາດລວບຕົວໄດ້ ແລະ ຮັບສາລະພາບວ່າເຮັດມາແລ້ວແປດຄັ້ງ. ເນື້ອໃນຂອງຂ່າວໄດ້ມາຈາກແຟນເພຈ CIA ຂອງປະເທດໄທ. ວັນທີ 20 ທັນວາ ປີ 2025 ຢູ່ທີ່ກອງກຳກັບການສືບສວນສະຖານີຕຳຫຼວດພູທອນເມືອງໜອງຄາຍ ຈັງຫວັດໜອງຄາຍ, ຜູ້ບັງຄັບການຕຳຫຼວດພູທອນຈັງຫວັດໜອງຄາຍ ພ້ອມດ້ວຍໜ່ວຍງານທີ່ກ່ຽວຂ້ອງ ຮ່ວມກັນຈັບກຸມທ້າວ ທະວີວັດ ແກ້ວກັນຫາ ອາຍຸ 61 ປີ ເປັນຊາວຈັງຫວັດສະກົນນະຄອນຂອງປະເທດໄທ. ຂອງກາງທີ່ວ່າພົບກໍຄືຢາໄອສ໌ນ້ຳໜັກລວມ 99 ກິໂລກຣາມ ພ້ອມດ້ວຍລົດຍົນໂຕໂຍຕ້າ ວີອອສ ສີເທົາໜຶ່ງຄັນ, ໝາຍເລກທະບຽນ ກພ 8175 ອຸດອນທານີ. ສືບເນື່ອງຈາກໃນວັນທີ 19 ທັນວາ 2025 ທີ່ຜ່ານມາ, ຊຸດສືບສວນ ສພ ໂພນພິໄສ ໄດ້ຮັບແຈ້ງຈາກສາຍລັບວ່າ ຈະມີລົດຍົນຕ້ອງສົງໄສຕາມຍີ່ຫໍ້ ແລະ ກະທະບຽນດັ່ງກ່າວ ເຂົ້າມາຮັບຢາເສບຕິດເພື່ອລຳລຽງເຂົ້າສູ່ພື້ນທີ່ຕອນໃນຂອງປະເທດໄທ. ເຈົ້າໜ້າທີ່ຈຶ່ງໄດ້ວາງກຳລັງຊຸມເຝົ້າກວດກາບໍລິເວນຖະໜົນພະນັງຊົນລະປະທານ ຊ່ວງລະຫວ່າງບ້ານທາດໃຕ້ ບ້ານຫາດຄຳ ເມືອງໜອງຄາຍ. ຈົນຮອດເວລາປະມານ 20 ໂມງ ພົບລົດຕ້ອງສົງໄສຂັບຜ່ານໜ້າຮ້ານອາຫານລິເວີຊິວ ມຸ່ງໜ້າເຂົ້າສູ່ຕົວເມືອງໜອງຄາຍ. ເຈົ້າໜ້າທີ່ຈຶ່ງໄດ້ຕິດຕາມຢ່າງໃກ້ຊິດ. ເມື່ອຮອດທາງແຍກຂອງບ້ານດອນສະຫວັນ, ລົດຄັນດັ່ງກ່າວໄດ້ເລັ່ງຄວາມໄວ ແລະ ກໍພະຍາຍາມທີ່ຈະຫຼົບໜີ, ແຕ່ຖືກເຈົ້າໜ້າທີ່ສະກັດໃຫ້ຢຸດເພື່ອທຳການກວດຄົ້ນ. ຜົນຂອງການກວດຄົ້ນກໍຄືພົບຢາໄອສ໌ຊຸກເຊື່ອງຢູ່ເບາະດ້ານຫຼັງ, ກໍຄືພາຍໃນກະເປົາຫົກໜ່ວຍ, ເຊິ່ງບັນຈຸໃນຖົງຊາຈີນຍີ່ຫໍ້ກວນຢິນວາງ ພັນດ້ວຍພລາສຕິກສີດຳ ແລະ ກະສີຟ້າ, ລວມທັງໝົດແມ່ນ 99 ກ້ອນ. ຈາກການສອບສວນ, ຜູ້ຕ້ອງຫາຮັບສາລະພາບວ່າໄດ້ຮັບການວ່າຈ້າງຈາກຊາຍທີ່ຊື່ວົງ ເປັນຊາວ ສປປ ລາວ ໃຫ້ຕົນເອງໄປເຊົ່າລົດຢູ່ບໍລິເວນໜ້າດ່ານຂົວມິດຕະພາບລາວໄທແຫ່ງທີ 1. ຈາກນັ້ນໄດ້ນຳເອົາລົດໄປຈອດໄວ້ແຄມທາງຖະໜົນພະນັງຊົນລະປະທານ, ແລ້ວຈະມີຄົນຂັບລົດຄັນນັ້ນໄປຮັບຢາເສບຕິດ ແລະ ກະນຳກັບມາຄືນ. ຫຼັງຈາກນັ້ນ, ຕົນເອງຈຶ່ງໄດ້ຂັບເອົາລົດໄປຈອດຢູ່ປ້ຳນ້ຳມັນແຫ່ງໜຶ່ງ ໃກ້ໆກັບຂົວມິດຕະພາບລາວໄທແຫ່ງທີ 1 ເພື່ອສົ່ງຕໍ່ໃຫ້ກັບອີກກຸ່ມໜຶ່ງ. ຜູ້ຕ້ອງຫາອ້າງວ່າໄດ້ເຮັດລັກສະນະແບບນີ້ມາແລ້ວແປດຄັ້ງ, ໄດ້ຮັບຄ່າຈ້າງຄັ້ງລະ 10,000 ບາດ ແລະ ຢືນຢັນວ່າຕົນເອງບໍ່ເຄີຍເສບຢາເສບຕິດມາກ່ອນ. ເຈົ້າໜ້າທີ່ໄດ້ຄວບຄຸມຕົວຜູ້ຕ້ອງຫາພ້ອມກັບຂອງກາງທັງໝົດ ສົ່ງໃຫ້ກັບພະນັກງານສອບສວນ ສພ ເມືອງໜອງຄາຍ ເພື່ອດຳເນີນຄະດີຕາມກົດໝາຍຕໍ່ໄປ. ອັນນີ້ຄືເນື້ອໃນຂອງຂ່າວທັງໝົດທີ່ວ່າເກີດຂຶ້ນເນາະ, ເຊິ່ງວ່ານີ້ກໍເປັນຂະບວນການຄ້າຢາເສບຕິດຂ້າມຊາດລະຫວ່າງໄທ ແລະ ລາວ. ໜ້າເສຍດາຍ, ສ່ວນໃຫຍ່ຈະຈັບໄດ້ແຕ່ທາງຝັ່ງໄທ, ຜູ້ທີ່ວ່າບົງການ ຫຼືວ່າຜູ້ທີ່ຢູ່ເບື້ອງຫຼັງກໍຄືຄົນລາວເຮົາ, ແຕ່ວ່າສ່ວນໃຫຍ່ຈະຈັບບໍ່ໄດ້ເນາະ. ໜ້າເສຍດາຍ, ເພາະວ່າມັນເປັນຂະບວນການທີ່ເຮັດຂ້າມຊາດ, ສົ່ງກັນໄປສົ່ງກັນມາເນາະ. ແລະ ບັດນີ້ເຮົາຕໍ່ອີກໜຶ່ງຂ່າວ ກໍຄື ສະພາແຫ່ງຊາດພິຈາລະນາໜັງສືສະເໜີຂອງລັດຖະບານ ກ່ຽວກັບເລື່ອງຂອງການຫັນປ່ຽນທີ່ດິນປ່າໄມ້ ເພື່ອໃຊ້ເຂົ້າໃນໂຄງການແຮ່ທາດຕ່າງໆ. ສຳລັບເນື້ອໃນຂອງຂ່າວໄດ້ມາຈາກແຟນເພຈໜັງສືພິມລາວພັດທະນາ. ຂ່າວຜູ້ແທນປະຊາຊົນລາຍງານໃນວັນທີ 18 ຫາ 19 ເດືອນ 12 ປີ 2025 ຄະນະປະຈຳສະພາແຫ່ງຊາດ ຈັດກອງປະຊຸມປະຈຳເດືອນທັນວາ 2025 ໂດຍການເປັນປະທານຂອງທ່ານປະລິນຍາເອກ ໄຊສົມພອນ ພົມວິຫານ ກຳມະການກົມການເມືອງສູນກາງພັກ, ປະທານຄະນະປະຈຳສະພາແຫ່ງຊາດ, ມີບັນດາທ່ານຮອງປະທານຄະນະປະຈຳ ແລະ ກະກຳມະການໃນຄະນະປະຈຳສະພາແຫ່ງຊາດ, ບັນດາທ່ານລັດຖະມົນຕີ ແລະ ຮອງລັດຖະມົນຕີກະຊວງ, ອົງການ ແລະ ພາກສ່ວນທີ່ກ່ຽວຂ້ອງເຂົ້າຮ່ວມຢ່າງພ້ອມພຽງ. ໃນວາລະດັ່ງກ່າວ ໄດ້ພິຈາລະນາບົດລາຍງານໜັງສືສະເໜີຂອງລັດຖະບານຈຳນວນເກົ້າຫົວຂໍ້, ໃນນັ້ນຄື ຂໍ້ທີ 1 ກໍຄືການພິຈາລະນາໂຄງການເຂື່ອນໄຟຟ້ານ້ຳເທີນຫີນບູນຂອງບໍລິສັດໄຟຟ້າລາວ ແລະ ຂໍ້ທີ 2 ກໍຄືການຂໍຫັນປ່ຽນທີ່ດິນປ່າໄມ້ທີ່ນອນໃນເຂດອຸທິຍານແຫ່ງຊາດນາກາຍນ້ຳເທີນ ເພື່ອນຳໃຊ້ເຂົ້າໃນໂຄງການຂຸດຄົ້ນ ແລະ ກະປຸງແຕ່ງແຮ່ຄຳຢູ່ເມືອງຄຳເກີດຂອງແຂວງບໍລິຄຳໄຊ ແລະ ຂໍ້ທີ 3 ຄືການຂໍຫັນປ່ຽນທີ່ດິນປ່າໄມ້ທີ່ນອນໃນເຂດປ່າປ້ອງກັນແຫ່ງຊາດຍອດນ້ຳງຽບ ເພື່ອນຳເຂົ້າໃນໂຄງການຂຸດຄົ້ນ ແລະ ກະປຸງແຕ່ງແຮ່ທາດຫາຍາກຢູ່ເມືອງຄູນຂອງແຂວງຊຽງຂວາງ. ແລະ ຂໍ້ທີ 4 ກໍຄືການຂໍຫັນປ່ຽນທີ່ດິນປ່າໄມ້ທີ່ນອນໃນເຂດປ່າຜະລິດແຫ່ງຊາດ ລ່ອງຂ່າວ ລ່ອງຄານ ເພື່ອນຳໃຊ້ເຂົ້າໃນໂຄງການຂຸດຄົ້ນປຸງແຕ່ງແຮ່ຄຳ ແລະ ແຮ່ຕິດພັນຢູ່ເມືອງພູກູດຂອງແຂວງຊຽງຂວາງ. ແລະ ຂໍ້ທີ 5 ກໍຄືການຂໍຫັນປ່ຽນທີ່ດິນປ່າໄມ້ທີ່ນອນໃນປ່າຜະລິດແຫ່ງຊາດຍອດເຍືອງຜາແດງ ແລະ ກະປ່າປ້ອງກັນແຫ່ງຊາດສົບແປນຫ້ວຍໂກ້ ເພື່ອນຳໃຊ້ເຂົ້າໃນໂຄງການຂຸດຄົ້ນ ແລະ ປຸງແຕ່ງແຮ່ຫາຍາກຢູ່ເມືອງກວນຂອງແຂວງຫົວພັນ. ຂໍ້ທີຫົກ ຄືການຂໍຫັນປ່ຽນທີ່ດິນປ່າໄມ້ທີ່ນອນໃນປ່າຜະລິດແຫ່ງຊາດ ນ້ຳປ່ານ້ຳວີ ເພື່ອນຳໃຊ້ເຂົ້າໃນການຂຸດຄົ້ນ ແລະ ກະປຸງແຕ່ງແຮ່ຊືນ ແລະ ແຮ່ເງິນ ຢູ່ເມືອງຊານໄຊຂອງແຂວງອັດຕະປື. ຂໍ້ທີເຈັດ ຄືການຂໍຫັນປ່ຽນປະເພດທີ່ດິນປ່າໄມ້ທີ່ນອນໃນປ່າສະຫງວນພູອິນທິນລະດັບແຂວງ ເພື່ອນຳໃຊ້ເຂົ້າໃນໂຄງການຂຸດຄົ້ນ ແລະ ປຸງແຕ່ງຖ່ານຫີນຢູ່ຫີນເຫີບ ແລະ ເມືອງເຟືອງຂອງແຂວງວຽງຈັນ. ຂໍ້ທີແປດ ຄືການຂໍຫັນປ່ຽນທີ່ດິນປ່າໄມ້ທີ່ນອນໃນປ່າສະຫງວນນ້ຳມ່ວນ ພູຈອມວອຍ ແລະ ກະອຸທິຍານແຫ່ງຊາດນາກາຍນ້ຳເທີນ ເພື່ອນຳໃຊ້ເຂົ້າໃນໂຄງການໄຟຟ້າພະລັງງານລົມ ເຈືອງເສິນ 2 ຢູ່ທີ່ເມືອງຄຳເກີດ ແລະ ກະເມືອງໄຊຈຳພອນຂອງແຂວງບໍລິຄຳໄຊ. ແລະ ຂໍ້ທີເກົ້າ ຂໍ້ສຸດທ້າຍກໍຄືການສະເໜີຂໍດັດແກ້ມູນຄ່າໂຄງການກໍ່ສ້າງຊົນລະປະທານອ່າງເກັບນ້ຳຫ້ວຍອາໄກ້ ຢູ່ທີ່ເມືອງພີນ ແຂວງສະຫວັນນະເຂດ ໄລຍະທີ 1 ເພື່ອກຳນົດເຂົ້າໃນແຜນການລົງທຶນຂອງລັດນັ້ນເອງ. ອັນນີ້ຄືເນື້ອໃນຂ່າວທັງໝົດທີ່ເຮົາເກັບມາເລົ່າສູ່ຟັງໃນມື້ນີ້. ຫວັງວ່າທ່ານຈະໄດ້ຮັບສາລະດີໆ. ສຳລັບທ່ານທີ່ວ່າເບິ່ງລາຍການເຮົາຢູ່ ຄິດເຫັນຈັ່ງໃດກັບສິ່ງທີ່ວ່ານຳສະເໜີໄປ ກໍຢ່າລືມຝາກໄວ້ພາຍໃຕ້ຄອມເມັນຂອງເຮົາ ແລະ ຂ້າພະເຈົ້າຈະເຂົ້າໄປອ່ານດ້ວຍຕົນເອງ. ຂໍຂອບໃຈ. ຂ່າວສານທີ່ຫຼາກຫຼາຍ ນຳສະເໜີໄດ້ໂດນໃຈ ວິເຄາະຕົງປະເດັນ ແຖມເນື້ອຫາກໍຟັງງ່າຍ ອັບເດດຂ່າວລາວທຸກແບບທຸກສະໄຕ ຟັງກັນສະບາຍສະບາຍ ທີ່ຊ່ອງ Time to Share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  ລາວ ຄົບເຄື່ອງເລື່ອງຂ່າວຄົນລາວແທ້ໆນຳສະເໜີ ລົງຄລິບໃໝ່ທຸກວັນ ເປີດມາເມື່ອໃດກໍໄດ້ເຈີ ໃຫ້ຊົມກັນຟຣີໆ ເສີບສິ່ງດີໆໃຫ້ສະເໝີ ຂ່າວລາວຍຸກໃໝ່ ໄວ້ໃຈ Time to Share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  ລາວ ລາວ ພົບກັນທຸກຊ່ອງທາງ ລົງຄລິບແບບຈຸໃຈ ທີ່ YouTube ກໍດູໄດ້ ທຸກໄວທຸກຍຸກ ທີ່ Facebook ກໍມີຂ່າວທີ່ຫຼາກຫຼາຍ ທີ່ TikTok ກໍວິເຄາະກະຊັບໃຫຍ່ ຂ່າວລາວຍຸກໃໝ່ ໄວ້ໃຈ Time to Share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  ລາວ ລາວ Time to Share Time to Share Time to Share ລາວ ຂ່າວລາວຍຸກໃໝ່ ໄວ້ໃຈ Time to Share Time to Share ລາວ ຄົບເຄື່ອງເລື່ອງຂ່າວຄົນລາວແທ້ໆນຳສະເໜີ ລົງຄລິບໃໝ່ທຸກວັນ ເປີດມາເມື່ອໃດກໍໄດ້ເຈີ ໃຫ້ຊົມກັນຟຣີໆ ເສີບສິ່ງດີໆໃຫ້ສະເໝີ ຂ່າວລາວຍຸກໃໝ່ ໄວ້ໃຈ Time to Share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  ລາວ ລາວ ພົບກັນທຸກຊ່ອງທາງ ລົງຄລິບແບບຈຸໃຈ ທີ່ YouTube ກໍດູໄດ້ ທຸກໄວທຸກຍຸກ ທີ່ Facebook ກໍມີຂ່າວທີ່ຫຼາກຫຼາຍ ທີ່ TikTok ກໍວິເຄາະກະຊັບໃຫຍ່ ຂ່າວລາວຍຸກໃໝ່ ໄວ້ໃຈ Time to Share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  ລາວ ລາວ Time to Share Time to Share Time to Share ລາວ ຂ່າວລາວຍຸກໃໝ່ ໄວ້ໃຈ Time to Share Time to Share ລາວ ລາວ. ທ່ານໃດທີ່ມັກດື່ມເຫຼົ້າດື່ມເບຍໜັກໆ ຢ່າລືມປົກປ້ອງຕັບ ແລະ ຟື້ນຟູເຊວຕັບແບບເລັ່ງດ່ວນ ດ້ວຍຜະລິດຕະພັນ ດີພລັສ ໂຕນີ້ແກ້ເມົາຄ້າງໃນໂຕ ມີເກັບເງິນປາຍທາງ. ຊ່ອງທາງທີ່ຄຸນສາມາດຮັບຊົມຂ່າວສານຈາກ Time to Share Studio Fanpage Time to Share Laos YouTube Time to Share TikTok Time to Share Laos Facebook ສິງດາລາ ສາຍລິນ. ຢູ່ເມືອງລາວໃຊ້ແຕ່ເງິນກີບລາວ ແລະ ສົ່ງເສີມຜະລິດຕະພັນພາຍໃນ ເພື່ອຫຼຸດຜ່ອນການນຳເຂົ້າສິນຄ້າ ແລະ ແກ້ບັນຫາເງິນຕາ. Subscribe for more video.